ନିତ୍ୟା ଯୁଗରେ ରାମ ଲକ୍ଷ୍ମଣ ସୀତା ଯେତେବେଳେ 14 ବର୍ଷ ବନବାସ କଲେ ଗୋଟେ ରୁସ୍କୁଲ୍ୟର ପାଞ୍ଚଟା ବାଲି ମୁଠା ଆଣି ପୂଜା କରିକି ତାଙ୍କେ ବିଦାୟ ନେଇଛନ୍ତି ସେଥିପାଇଁ ପଞ୍ଚାନନ ବୋଲି ନାଁ ପାଇଛନ୍ତି। ଭଲ ରହୁ ସୁଖୀ ରହୁ ପଞ୍ଚାନନ କୃପାରେ ଆଉ ଭଗବାନଙ୍କର ହେଲେ କୃପାରେ ସମସ୍ତେ ଭଲ ରହୁଛନ୍ତି। ଭଗବାନଙ୍କର ଯେଉଁ ଜିନିଷ ମାଗିବେ ବେଲେ ପଞ୍ଚାନନଙ୍କର ଇଏ ଲେଟ୍ରେ ହେବ ସିନା କାମ କାର୍ଯ୍ୟକାରୀ ହେଇପାରିବ। ନମସ୍କାର ଫ୍ରେଣ୍ଡସ୍, ଆଇଓ ବ୍ଲଗ୍ସର ଆଜିର ଏପିସୋଡ଼କୁ ମୁଁ ରଜ ସ୍ୱାଗତ କରୁଛି ମୋର ଏଇ ଖାସ୍ ଏପିସୋଡ଼କୁ। ସୋ ଆଜି ଆମେ ଆସିଛୁ ସୋରଡ଼ା ବୁଲିବାକୁ, ଆଉ ସୋରଡ଼ା ବୁଲୁ ବୁଲୁ ଆମେ ଗୋଟେ ଫେମସ୍ ଶୈବ ପୀଠକୁ ଆସିକି ପହଞ୍ଚୁ, ଯେଉଁଟାକି ହେଲା ପଞ୍ଚଲିଙ୍ଗେଶ୍ୱର ମନ୍ଦିର ବା ପଞ୍ଚାନନ ମନ୍ଦିର। ସୋ ଚାଲନ୍ତୁ ଆମେ ଆଜି ସେଇ ମନ୍ଦିର ଦର୍ଶନ କରିବା, ମହାଦେବଙ୍କ ଆଶୀର୍ବାଦ ନେବା, ମନ୍ଦିର ବୁଲିକି ଦେଖିବା। ଆଉ ସୋ ଚାଲନ୍ତୁ ଭିତରକୁ ଯିବା ଦେଖିବା। ଆଉ ଯଦି ଆପଣ ଭିଡ଼ିଓଟାକୁ ପସନ୍ଦ କରୁଛନ୍ତି ନିଶ୍ଚୟ ଲାଇକ୍ କରିବେ, ସେୟାର କରିବେ, ଆଉ ଚ୍ୟାନେଲକୁ ଯଦି ସବସ୍କ୍ରାଇବ୍ କରିନାହାନ୍ତି ସବସ୍କ୍ରାଇବ୍ କରିଦେବେ। ତ ଚାଲନ୍ତୁ ଭିତରକୁ ଯିବା ବୁଲି ଦେଇକି ଆସିବା। ତ ଆମେ ମନ୍ଦିର ଭିତରକୁ ପଳେଇ ଆସିଛେ, ଦର୍ଶନ ତ ପରେ କରିବା, ତା ପୂର୍ବରୁ ଟିକେ ନଦୀ ସାଇଡ଼ରେ ଯେହେତୁ ମନ୍ଦିରଟା ଅଛି ତ ନଦୀ ସାଇଡ଼ରେ ଟିକେ ବୁଲିକି ଆମେ ଦେଖିଦେଉଛୁ। ମୋ ପଛପଟେ ଦେଖିବାର ଏଇଟା ହେଉଛି ନଦୀଟା, ଦୁଇଟା ରସକୁଲିଆ ନଦୀ, ଆଉ ମୋ ପଛପଟେ ଏଠି ଆପଣ ପଛକାଠି ଦେଖିପାରୁଥିବେ ଏଠି ଭୋଗ ତିଆରି ହେଉଛି। ଏଠି ଲୋକ ଆସୁଛନ୍ତି, ରନ୍ଧାବଢ଼ା ବି କରନ୍ତି, ଭୋଗ କରିକି ଯାଆନ୍ତି। ଆଉ ଏଇଟା ଗୋଟେ ପିକନିକ୍ ସ୍ପଟ୍ ବି ଗୋଟେ, ଯେଉଁମାନେ କି ସୋରଡ଼ାକୁ ଆସନ୍ତି, ସୋରଡ଼ା ଡ୍ୟାମ୍ ପ୍ଲସ୍ ପଞ୍ଚାନନ ମନ୍ଦିର ଦୁଇଟା ଯାକୁ ବୁଲିକି ଯାଆନ୍ତି। ଶ୍ରୀ ଶ୍ରୀ ବିପ୍ରଚନ ମହାପାତ୍ର ଭଗବାନ ନାଁ ପଞ୍ଚାନନ କାହିଁକି ରହିଲା? ନିତ୍ୟା ଯୁଗରେ ରାମ ଲକ୍ଷ୍ମଣ ସୀତା ଯେତେବେଳେ 14 ବର୍ଷ ବନବାସ କଲେ ଗୋଟେ ରାତି ଏଠି ରହିଥିଲେ। ଆଚ୍ଛା ଆଚ୍ଛା। ପାଞ୍ଚଟା ରୁସ୍କୁଲ୍ୟର ପାଞ୍ଚଟା ବାଲି ମୁଠା ଆଣି ପୂଜା କରିକି ତାଙ୍କେ ବିଦାୟ ନେଇଛନ୍ତି, ସେଥିପାଇଁ ପଞ୍ଚାନନ ବୋଲି ନାଁ ପାଇଛନ୍ତି। ଆଚ୍ଛା, ତ ମାନେ ପଞ୍ଚଲିଙ୍ଗ ପଞ୍ଚଲିଙ୍ଗ। ଆଚ୍ଛା, ପଞ୍ଚଲିଙ୍ଗ ଏଠି ଅଛନ୍ତି। ସ୍ୱୟଂ ଭଗବାନ ବସେଇଛନ୍ତି, ସ୍ଥାପନା କରିଛନ୍ତି। ଆ ପରେ କାଳକ୍ରମେ ରଜା ଜାଣିଲେ ଏଠି ଏ ପ୍ରକାର ଲିଙ୍ଗ ପାଞ୍ଚଟା ଅଛି ବୋଲିକିରି ଦୋଳ ତିଆରି କରିଥିଲେ। ଇଏ ମନ୍ଦିର ରଜାଙ୍କର ଅମଳରେ ହୋଇଥିଲା। ଇଏ ବଟ ଗଛ, ଆମର ଇଏ ବନ୍ଧ, ଇଏ ତିନୋଟି ହେଲା ତ୍ରେତୟା ଯୁଗର ଜିନିଷ। ଆଚ୍ଛା, ବହୁତ ପୁରୁଣା। ଏବେ ତ କାର୍ତ୍ତିକ ମାସ ପୁରା ଚାଲୁଛି, ଯାହା ଭକ୍ତମାନେ ହଜାର ହଜାର ଭକ୍ତ ଅଛନ୍ତି। ଶିବରାତ୍ର
माघ मास दण्ड 13 दिनी चैत्र मास रे 13 दिनी दण्डर ए पर्व परण सब प्रकार आउ एठी लोक भी आसंदी बहुत लक्ष लोक लक्षंकर भक्त माने आसीगिरी जहां मनस्कामना जा करू ता प्राप्ति हो ये भोग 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 कोन लागे दीवळी भोग अन्न भोग बाळ भोग दीवळी सेवा दीवळी आळ अच्छा तो लोक माने अन्न सेवा करंदी से माने भी नहीं मानु प्रसाद कानका लड्डू ए प्रकार बल्लव ओरा तयार करी प्रसाद प्रतिदिन प्रतिदिन नहीं ये लोडा पर्व अच्छा पर्व पर्व यदि भक्त माने कहबे से करी दिया मंडल नाग मोर गा होची बरमपुर मो सब मास रे बद्यानन नगर मंदिर गु मास अच्छा आपण एठी आसंती मास सब मास लास्ट रबर आसीगिरी मो भगवान गु ध्यान करिगिरी दर्शन करिगिरी आउ जाउची भगवान गोर आशीर्वाद रे बेले ए संसार रे भितरे किमि समस्त भल रहतु सुखी रहतु पंचानन गुर पारे आउ भगवान गोर हले कृपारे समस्त भल रहउ जंदी भगवान गोर ए जो दिन से मागे बेले पंचानन गोर ये लेट रहबे सिना काम कार्यकारी हे पारियो आ भगवान प्रति सती जे विश्वास रखि जे एबे लेले पंचानन गुर कृपा रे एबे असुविधा हो गुरु भगवान कीर्ति अष्टम पद्मनाभम प्रेसम यत्रम देवसानम निष्काम विश्वमन्नरम निकल भयव भवरम अरिच वक्रम त्रेत्रम महेश्वरम तुमेव माता स्योक्ता तुमेवा तो आमे मंदिर बुली की देखिले पचारी बुझ देले मंदिर रो ऐतिह्य परंपरा विषय रे जान देले तो आशा करती निश्चय वीडियो रा पसंद आस्तो जदि पसंद आसे निश्चय लाइक करबे शेयर करबे आ चैनल को सब्सक्राइब करना जदि वर्तमान सब्सक्राइब कर देबे आपण माने भी आसंतु सोरडा बुलंतु सोरडा रे डैम उठे अछि सेटा बुली परबे ता स स पंचानन स्वामी को मंदिर भी बुली की देखि परबे रहल देखाबो आउडे वीडियो साथे मु रजत आ आपण देखतिले मो YouTube चैनल आई होप ब्लॉग्स तो रहली नमस्कार।